ເຮົາເຖົ້າແລ້ວ ເຮົາໃຫຍ່ແລ້ວນີ້ ເຮົາຫຼິ້ນເຟສບຸກໃຫ້ມັນມີປະໂຫຍດ ເຮັດຄລິບລຽວໃຫ້ມັນໄດ້ເງິນ. ຂ້ອຍບອກສະເໝີວ່າ ເອັຟຊີຂ້ອຍນັ້ນຕັດຄລິບຂ້ອຍໄປລົງເລີຍ ໃຫ້ມັນໄດ້ເງິນ. ຂ້ອຍຢາກໃຫ້ເອັຟຊີຂ້ອຍໄດ້ເງິນ. ຄລິບລຽວຂ້ອຍພາກັນໄດ້ເດືອນລະ 30,000 40,000. ແຟນຄລັບອ້ອມຂ້າງອ້ອມແອວຂ້ອຍນີ້ ເຈົ້າເຫັນບໍ່ ເຂົາຕັດຄລິບລົງນະ ເຂົາໄດ້ເງິນເດືອນລະກີ່ໝື່ນ ຫົກເຈັດໝື່ນ ເຂົາມິດຊີດີ ເຂົາບໍ່ບອກຮອດຄົນ ເຂົາຢ້ານຄົນຮູ້. ແຕ່ຂ້ອຍຢາກໃຫ້ເຈົ້າຮູ້ວ່າ ເອັຟຊີຂ້ອຍແຕ່ລະຄົນທີ່ເຂົາຕັດຄລິບຂ້ອຍໄປລົງນີ້ ເຂົາໄດ້ເງິນ ເຂົາໄດ້ເງິນກັນນະ. ເຟສບຸກເຂົາໃຫ້ເງິນທຸກວັນນີ້ນະ ເຟສບຸກຈ່າຍເງິນ. ຕິດຕາມປຸ້ຍຟີແລນ ຕິດຕາມທຳມະດາ ໄມ່ໃຊ່ທຳມະດານະ ໄດ້ເງິນດ້ວຍ. ດູດຄລິບມາບັດນີ້ ເອົາໄປລົງຊ່ອງນັ້ນຊ່ອງນີ້ ຫຼຽນຂຶ້ນບຶ້ມໆໆໆຂຶ້ນ ເດືອນລະ 50,000 60,000 ໃສ່ແຊບໆ. ງານກໍບໍ່ໄປເຮັດ ກູກໍຕັດຄລິບຢ່າງດຽວ ກູກໍຕິດຕາມຢ່າງດຽວ ຊື່ນຊົມ ຍົກຍໍປອບປັນ ແລ້ວກໍໄດ້ເງິນພ້ອມ. ສິ່ງທີ່ຢາກໃຫ້ທຳຕົງນີ້ ຢ່າໄປເປັນແບບວ່າຄົນລຸ້ນເກົ່າທີ່ແບບວ່າລ້າຫຼັງແລ້ວມາຂຽນເຟສບຸກບ້າໆບອໆ ຢ່າທຳເຖາະຢ່າງນັ້ນນະ ມັນບໍ່ໄດ້ເງິນ. ຜູ້ໃຫຍ່ຟີແລນນີ້ຕິດຕາມແບບໄດ້ເງິນໄດ້ຄຳ ໄດ້ຄວາມສະໜຸກ ແລະໄດ້ຄລິບລຽວ. ຂ້ອຍຢາກໃຫ້ເຈົ້າໄດ້ ບໍ່ຫຍັງດອກ ຢາກໃຫ້ໄດ້ສູ່ຄົນ ເງິນນະ ເງິນທອງກອງແກ້ວນີ້ ຢາກໃຫ້ໄດ້ສູ່ຄົນອີ່ຫຼີ. ຂ້ອຍມີແຕ່ຄວາມຢາກໃຫ້ໝູ່ເຈົ້າໄດ້ ຂ້ອຍບໍ່ຂີ້ຖີ່ເດ້. ຄັນຂ້ອຍຂີ້ຖີ່ ຂ້ອຍບໍ່ເວົ້າເດ້. ຄັນຂ້ອຍຢາກໃຫ້ໝູ່ເຈົ້າໄດ້ນີ້ ໄປ ເຊ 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 ໄປ ໄປ ຢ່າມາຍ່ຽວໃສ່ລໍ້ລົດ ໄປ.